ກິນດ້ວຍ. ສະບາຍດີພີ່ນ້ອງ ຫຼັງຈາກເຮົາເກັບໝາກພິກແລ້ວພີ່ນ້ອງ ເຮົາກະລົງມາເກັບຜັກຕໍ່ ຊີວິດຊາວໄຮ່ຊາວສວນຂອງເຮົາພີ່ນ້ອງ ແຄມຂອງ ນີ້ ໂອ້ຍ ເຮົາປີນຂຶ້ນມາແຕ່ພັງສູງ ພີ່ດາວນະເຫັນແຕ່ຫົວພີ່ນ້ອງ ເພິ່ນຈ້ອງເອົາຜັກພີ່ນ້ອງເອີຍ ນີ້ເດ້ ນີ້ຜັກຕຳລຶງ ເບິ່ງ ຊິໃຫ້ເບິ່ງພີ່ນ້ອງ ຜັກຕຳລຶງໄມ່ໄດ້ປູກເອງເດີພີ່ນ້ອງ ທຳມະຊາດປູກໃຫ້ ສວຍແຮງພີ່ນ້ອງ ມີຜັກຕຳລຶງ ແລ້ວກະຜັກບວບ ລວກກິນພີ່ນ້ອງ ໃສ່ຕົ້ມມາມ່າລວກກິນກໍໄດ້ນະຄະ ເບິ່ງແດ່ ປາດ ເບິ່ງ ຊິໃຫ້ເບິ່ງຍອດນີ້ ມັນຊິອວບໄປໃສ ອັນນີ້ຜັກຕຳນິນ ຫຼືວ່າຜັກຕຳລຶງພີ່ນ້ອງ ນີ້ ມັນກະອວບໂພດ ຄັກອີ່ຫຼີ ຄືຊິແຊບໂຕນີ້ນະ ນີ້ ອວບໆທັງນັ້ນເລີຍພີ່ນ້ອງ ເຮົາລົງມາເລາະຄອງ ເຫັດກະບໍ່ມີໃຫ້ເກັບ ໂອ້ຍ ເຕັມກະຕ່າເລີຍ ຊີວິດຊາວໄຮ່ຂອງເຮົາ ລົງມາເກັບສວນ ເກັບເອົາແຕ່ຍອດມັນ ບັນຍາກາດພີ່ນ້ອງ ແມ່ຄັກອີ່ຫຼີ ຄຶ້ມໆຊະ ຄຶ້ມຝົນຊິຕົກອັນນີ້ ຄືຢູ່ເຫຼົ່ານີ້ຕິ ວ້າ ລົມລົງມາຄອງລະລົມພີ່ນ້ອງ ມາເບິ່ງ ພີ່ດາວຊິປີນ ປີນເກັບຜັກພີ່ນ້ອງ ງາມໆ ຜັກກະໄດ ນັ້ນກະຈະເປັນສວນຫຍ້າພີ່ນ້ອງ ໃນທ້ອງຟ້ານະ ແຄມຂອງ ບັນຍາກາດລົມເຢັນໆ ພີ່ນ້ອງເອີຍ ເບິ່ງ ສະໄພຊິເລາະ ຂຶ້ນມາເລາະເບິ່ງເຫັດກ່ອນພີ່ນ້ອງ ຈັກວ່າເຫັດປວກອອກກະຊາກ ຊິເຮັດຈັ່ງໃດ ເກັບ ບໍ່ມີ ພີ່ນ້ອງ ເຫັດສົບໝູ ບ້ານສະໄພນະບໍ່ອຶດເລີຍ ນີ້ເຫັດສົບໝູ ເຫັດສົບໝູ ເບິ່ງ ພຸ້ນ ຄືເຫັດອັນນັ້ນນີ້ ນີ້ ເຫັດປວກແນວຢາກກິນນະ ຄືບໍ່ເຫັນອອກ ອອກມາທຳໄມເຫັດອັນນີ້ ບ້ານເຮົາບໍ່ນິຍົມກິນເດີພີ່ນ້ອງ ເຫັດອັນນີ້ ໄມ່ນິຍົມກິນ ນິຍົມກິນແຕ່ເຫັດປວກພີ່ນ້ອງ ຢາກໄປເລາະຝັ່ງນັ້ນເດ້ ຈະເປັນສວນບ້ານອັນຫວາຍພີ່ນ້ອງ ເຂົາເຈົ້າປູກອັນນັ້ນ ສວຍແຮງ ຄືຈຶ່ງມາກຄ່ະ ຝົນຕົກແຮງ ເບິ່ງແດ່ ສະບັບມີເປັນຕາມີເຫັດແທ້ບໍ່? ວ່າເປັນຕາມີເຫັດອອກແທ້ກະບໍ່ອອກ ບໍ່ມີ ເຫັນແຕ່ເຫັດສົບໝູແໝ ຫຼາຍໆ ເຮົາບໍ່ເຄີຍກິນ ໝຸ່ນປານນີ້ ເຂົາອັນໝຸ່ນປານນີ້ຍັງບໍ່ມີເຫັດໃຫ້ເກັບ. ຍຸງກໍຫຼາຍໆ ບັນຍາກາດຫັ້ນນະ ສຽງແມງອີ່ຫຍັງ. ຊິພາປີນ ງ່ອຍໄປເນາະ ຫັກລົງນີ້ໄປຊິຄັກ. ອ້າວ ເຄືອເຂົາເຈົ້າໄປທາງໃດແຫຼະ? ເຂົາເຈົ້າດູດຊາຍພຸ້ນ ພີ່ນ້ອງ ເຂົາດູດຊາຍບໍ່ເຫັນດອກ. ໂອ້ຍ ເປັນຕາມີເຫັດປວກອອກແທ້ເດ້. ກິນຊີ້ນກໍບໍ່ໄດ້ຊຸມື້ນີ້. ກິນຊີ້ນກໍກິນບໍ່ໄດ້ ເຮົາກໍກິນໄດ້ແຕ່ແບບນີ້. ຊິໄປເລາະເບິ່ງເຫັດຢູ່. ໄດ້ດອກໜຶ່ງ ໄດ້ດອກໜຶ່ງ. ເຫັດຫຍ້າດອກດຽວພີ່ນ້ອງເອີຍ. ແກ່ນກໍມີແຕ່ເຫັດສົບໝູ. ເຕັມຄຸແລ້ວເດີ. ໄປ ເຜື່ອໃຜຈະເປັນລົມ ໃຜຊິເປັນລົມແດ່. ງາມແທ້ເດ້ ຜັກກະໂດນກະດ້າວ ໄປກິນກັບກ້ອຍກຸ້ງ. ເຮົາລະໄປເລາະຫາເບິ່ງເຫັດພີ່ນ້ອງ ເຈົ້າວ່າຊິໄດ້ພໍແກງ. ຕິ ຫຍ້າກະຖ້ວມຫົວຜູ້ເຈົ້າ. ງາມຢູ່. ມາຕົວະເອື້ອຍອີກແດ່ບັກຫຼ້າ ຫຍ້າກຳລັງຂຽວເບາະ. ອັນນີ້ພີ່ນ້ອງ ຖ່າຍຮູບບໍ່ ຫຍ້າງາມໆນີ້ ຫຍ້າກຳລັງຂຽວຕິ ມາຕົວະແດ່ເບາະ. ມາຕົວະພີ່ດາວແດ່ພີ່ນ້ອງ ຫຍ້າລາວຂຽວງາມເລີຍນີ້ນະ ມຶງແດ່ນີ້ ມາຕົວະແດ່. ກິນບໍ່ທັນແລ້ວນີ້ຕິ. ກິນບໍ່ທັນເລີຍ. ເບິ່ງຊິຖ່າຍຮູບ ໄປຖ່າຍລົງເຟສ. ມີແຕ່ບົ້ງ ວ້າ ມັນກິນເມື່ອຍອະຫຍັງ. ດູ ມາເບິ່ງນີ້ ມາເບິ່ງ. ວ້າວ ຂອງແທ້ ຂອງແທ້ຈ້າ ຂອງແທ້. ເຊັ່ນວ່າແມງຜັກໂຫມກິນ ມັນໄມ່ໃຊ່ ບົ້ງ ຂີ້ມັນກອງຢູ່. ບຸຍ ນ້ອງໄຜ່ຊອບ ດຽວໄປເກັບໃຫ້ນ້ອງໄຜ່. ໃນລົດອັນ ເຂົາເຈົ້າອັນ ດູດຊາຍ. ຊູມ ຊູມ ຊູມມັນ ຊູມນອນ. ໄດ້ ຕົວນ້ອງລາຍຕາຕະມຸຕະມິຕິ. ຕຽມ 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 ອອກມາຈາກໄຂ່ເອງ. ມັກແທ້ໆເດ້ເດັກນ້ອຍ. ໂອ້ ເຫັນໝາກພິກສຸກ ຂ້ອຍຢາກເກັບບາດນີ້. ໝາກແຂ້ງ ສຽງອັນນັ້ນ ສົມບູນມາກເລີຍເນາະ. ມີທຸກຢ່າງ ຢ່າຄືຢູ່ເຊເນາະ. ຢູ່ດອຍ ລາວ ເບິ່ງໆ ຊິຖ່າຍເອົາຫຍ້າງາມ. ມຶງໄດ້ສຽງນ້ຳນະ ສະເພາະເຂົາເຈົ້າຈັ່ງຊິສອນອັນແມງອັນນັ້ນ. ນ້ຳຂຶ້ນ ກຸ້ງ. ບັນຍາກາດໂຄດດີ. ຟັງ ຟັງ ຟັງສຽງ. ຕົວເອື້ອຍອີແມ່ບັກຫຼ້າ ຫຍ້າກຳລັງງາມ. ງາມຈິງໆນະ. ມາຕົວະເອື້ອຍແດ່ຕິ ຫຍ້າກຳລັງງາມເລີຍ. ຈະຖ້ວມຫົວ. ຫອກຄັກແທ້ໆຕິ. ມາພີ່ນ້ອງ ມັນມີມະມ່ວງ ກິນມະມ່ວງກະຊໍນຳກັນພີ່ນ້ອງ ແຄມຂອງ. ເມື່ອຍພີ່ນ້ອງ ເມື່ອຍເກັບຜັກ. ເຮົາຈະມາກິນໝາກມ່ວງກັນພີ່ນ້ອງ ຖ້າພີ່ດາວ ດູວິວ. ສວຍມາກ ຢາກ ແດດ ຊີມກັນວ່າມັນຊິຫວານບໍ່ພີ່ນ້ອງ. ແສງມາແຕ່ໃສ. ສົ້ມໆ ຫວານໆ ແຊບ. ຍອດໃດ. ຫົວມັນແຫວ່ແລ້ວ. ເອົາ ເຂົາເຈົ້າລ່ອງລົງມາຕິ. ແຊບ. ປີນ ປີນ ບາດນີ້ປີນຫົວ ປີນພູ. ປີນຂຶ້ນແລ້ວກໍປີນລົງ ໄປ.